ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ, ບໍ່ວ່າຊິເປັນພີ່ນ້ອງຝັ່ງໄທ ຝັ່ງລາວ ຫຼື ຕ່າງປະເທດ, ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກເດີພີ່ນ້ອງເອີຍເນາະ. ເອົາ ຄືເກົ່າຄືເດີມພີ່ນ້ອງເອີຍເນາະ, ພ້ອມເຕີມຄືຄິດຮອດຄິດເຖິງ FC ຄືເກົ່າພີ່ນ້ອງເອີຍເນາະ. ເບົາເພງ ໂອ້ຍເນາະພີ່ນ້ອງ ງ່ວງນອນ ຕື່ນເດິກລຸກເຊົ້າ. ເອົາ ມື້ນີ້ພີ່ນ້ອງເອີຍເນາະ ກໍບໍ່ມີຫຍັງຫຼາຍ ເລື່ອງລາວທີ່ດຣາມາກັນຢູ່ເນາະ, ຄະດີພລິກພີ່ນ້ອງເອີຍເນາະ ຫຼືວ່າເກມພລິກໄດ້ຈັ່ງໃດເນາະ. ເພາະວ່າເລື່ອງລາວນ້ອງແປ້ງນີ້ນະພີ່ນ້ອງເອີຍເນາະ, ທັງໆທີ່ເອື້ອຍຊໍນ້ຳເນາະ ຫຼືວ່າຊໍນ້ຳເນີ້ຍ ເພິ່ນໄດ້ເຂົ້າໄປຊ່ອຍນ້ອງແປ້ງເນີ້ຍ ກໍຊ່ອຍເປັນທີ່ລຽບຮ້ອຍແລ້ວໃດ໋ພີ່ນ້ອງເອີຍເນາະ. ແຕ່ເປັນຫຍັງຊໍນ້ຳເຖິງປະກາດຍຸຕິການຊ່ວຍເຫຼືອ ແລະ ເວົ້າເອີ່ຍເຖິງນ້ອງແປ້ງເນາະ. ໃນມຸມມອງ FC ບາງກຸ່ມເນາະ ບາງກຸ່ມ ບາງຄົນ ບາງທ່ານ ກະວ່າໃຫ້ຊໍນ້ຳວ່າ ເປັນຫຍັງຄືບໍ່ບອກສອນນ້ອງ ຕັກເຕືອນນ້ອງທາງສ່ວນໂຕ? ເປັນຫຍັງຄືເອົາອອກມາເວົ້າໃນຄລິບ ຫຼືວ່າເວົ້າລົງຄລິບແບບນີ້ ອີ່ຫຍັງປະມານນີ້ພີ່ນ້ອງເອີຍເນາະ. ແລະ ບັດນີ້ໃນມຸມມອງຂອງຕູ້ຄຳນີ້ກະຄິດວ່າຊໍນ້ຳລາວກະຫວັງດີເນາະ, ລາວກະຢາກໃຫ້ທຸກຄົນທີ່ເຂົ້າໄປຊ່ວຍເຫຼືອເນີ້ຍ ໄດ້ຮູ້ເນາະ ແລ້ວກະໄດ້ເຂົ້າໃຈກັນວ່າ ກ່ອນຊິຊ່ອຍເນີ້ຍ ຕ້ອງຄິດໃຫ້ດີ ຕ້ອງເບິ່ງໃຫ້ດີເນາະ. ເພາະວ່າຊໍນ້ຳອາດຊິຮູ້ຂໍ້ມູນ ຫຼືວ່າໄດ້ຮູ້ເບື້ອງຫຼັງເນາະ ຫຼືວ່ານ້ອງແປ້ງເປັນແນວໃດພີ່ນ້ອງເອີຍເນາະ. ເພາະວ່າແລກໆ ຊໍນ້ຳນີ້ກະຕັ້ງໃຈຊ່ອຍເຫຼືອເນາະ ຊ່ອຍເຫຼືອ ເຫັນວ່າຈະຊ່ອຍຈົນເຮັດບ້ານໃໝ່ໃຫ້ຈົນເສັດສິ້ນເນາະ, ແຕ່ກັບກາຍເປັນຄະດີພລິກແບບໃໝ່ພີ່ນ້ອງເອີຍເນາະ. ຊໍນ້ຳອອກມາເວົ້າແບບນີ້ ຫຼາຍໆຄົນກະຈະຄິດແດ່ໜ້ອຍໜຶ່ງເນາະ, ບາງຄົນກະວ່າເປັນອີ່ຫຍັງ ຊໍນ້ຳຄືບໍ່ຕັກເຕືອນນ້ອງໃນຂໍ້ຄວາມສ່ວນຕົວເນາະ ຫຼືວ່າຄຸຍກັບນ້ອງແບບສ່ວນຕົວ ບໍ່ຕ້ອງເອົາມາເວົ້າອອກສື່ແບບນີ້ນະພີ່ນ້ອງເນາະ. ແຕ່ກະມັນຕ້ອງມີຄວາມໝາຍ ຫຼື ຈຸດປະສົງທີ່ຊໍນ້ຳເພິ່ນສື່ອອກມາເນີ້ຍເນາະພີ່ນ້ອງ ວ່າເປັນຈັ່ງໃດເນາະ ຫຼືວ່າເພິ່ນຢາກຮ້າຍ ຫຼືວ່າຄຽດທີ່ນ້ອງແປ້ງໄດ້ເອີ່ຍເຖິງວ່າຍັງບໍ່ເຫັນເງິນ 20 ລ້ານ ຫຼືຍັງບໍ່ເຫັນໂທລະສັບມືຖືທີ່ເຂົ້າມາຊ່ວຍເຫຼືອເລີຍ ອີ່ຫຍັງປະມານນີ້ບໍ່ເນາະພີ່ນ້ອງເນາະ. ເຖິງອອກມາວ່າແບບນີ້ຫັ້ນນະເນາະພີ່ນ້ອງ. ແຕ່ກະລ່າສຸດນີ້ຍັງເຫັນທາງຢູທູບຫຼາຍໆຊ່ອງຢູ່ເດ້ ເຂົ້າໄປຖ່າຍ ແລ້ວກະຮື້ບ້ານນ້ອງແປ້ງເນາະ ເພື່ອຈະສ້າງໃຫ້ໃໝ່ພີ່ນ້ອງເອີຍ. ແຕ່ວ່າໃນຄວາມຄິດສ່ວນຕົວຂອງຕູ້ຄຳນີ້ ສິ່ງໃດທີ່ໄດ້ຊ່ອຍໄປແລ້ວກະຊ່ອຍໄປເນາະ, ເພາະວ່າເຮົາກະໄດ້ວ່າຈະອອກຈະຊ່ອຍແລ້ວ ເຮົາກະໄດ້ຊ່ອຍໄປ ກະຖືວ່າເສັດສິ້ນພາລະກິດທີ່ເຮົາຢາກຊ່ອຍເນາະ. ສ່ວນເຮົາຊ່ອຍໄປແລ້ວ ນ້ອງແປ້ງຊິເອົາໄປເຮັດຫຍັງ ຊິເອົາໄປທຳອີ່ຫຍັງກະແລ້ວແຕ່ເນາະພີ່ນ້ອງ ບໍ່ວ່າກັນ. ແຕ່ມັນກະໜ້າຄິດເນາະ ເພາະວ່າຕາມທີ່ຊໍນ້ຳອອກມາເວົ້ານີ້ ເງິນທີ່ບໍລິຈາກໄປນີ້ ທີ່ຊ່ອຍເຫຼືອໄປນີ້ ຕິດດີກວ່າ ເພງເພິ່ນກະໄດ້ ແລ້ວກະເອື້ອຍເນາະ ຫຼືວ່າເອື້ອຍແທ້ໆບໍ່ ຫຼືວ່າແນວໃດ ທີ່ກົດເງິນນ້ອງແປ້ງອອກໄປໃຊ້ເນີ້ຍ ໃນທາງທີ່ບໍ່ຖືກບໍ່ແມ່ນເນາະ. ມັນຊິເປັນຈິງຫຼືບໍ່ຈິງ ອັນນີ້ກະບໍ່ຮູ້ເນາະພີ່ນ້ອງເນາະ ເຮົາກະບໍ່ຮູ້. ແຕ່ວ່າທາງເອື້ອຍຊໍນ້ຳເພິ່ນວ່າ ທັງເອື້ອຍເນາະ ທັງນ້ອງແປ້ງເນີ້ຍ ເອົາເງິນອອກມາໃຊ້ໃນທາງທີ່ບໍ່ເໝາະສົມເນາະ. ມີຕົວຢ່າງແບບໃດແດ່ເນາະ ທີ່ເອື້ອຍຊໍນ້ຳໄດ້ເອີ່ຍມາ ວ່າໄປຊື້ທ່ອມບໍ່ ມາຕົ້ມ ແລ້ວກໍເປັນອີ່ຫຍັງ ປີ້ບໍ່ ຫຼືວ່າອີ່ຫຍັງປະມານນີ້ນະ ພີ່ນ້ອງເນາະ. ເອົາ ຖ້າວ່າມັນເປັນເລື່ອງຈິງ ເຮົາກະຄວນພິຈາລະນາ ແລ້ວກະເບິ່ງເນາະ ກັນຕໍ່ໄປ. ແຕ່ຖ້າວ່າ ບໍ່ສົນແຫຼະ ອະດີດກໍຄືອະດີດ ປັດຈຸບັນສຳຄັນເນາະ. ຖ້າວ່ານ້ອງແປ້ງປັບປຸງ ປ່ຽນແປງເຈົ້າຂອງກໍເອົາ ດີໃຈນຳ ຊ່ວຍເຫຼືອກັນຕໍ່ໄປ ພີ່ນ້ອງເອີຍເນາະ. ເອົາ ຂໍຂອບຄຸນຂອບຄຸນຫຼາຍໆ FC ທີ່ເຂົ້າມາເບິ່ງ ກົດໄລກົດແຊໃຫ້ ຂອບຄຸນຂອບຄຸນຫຼາຍໆເດີເນາະ. ດຽວຈະພາພໍ່ແມ່ພີ່ນ້ອງໄປເບິ່ງໄປຊົມຄລິບທາງຊໍນ້ຳເພິ່ນໄດ້ເວົ້າໄວ້ ພີ່ນ້ອງ ໄປ Let's go. ມາ ມື້ນີ້ຊໍນ້ຳຈະມາເວົ້າກ່ຽວກັບເລື່ອງນ້ອງແປ້ງເນາະ. ເປັນຫຍັງຊໍນ້ຳຈຶ່ງບໍ່ຢາກເວົ້າຫຼາຍ? ຄືນ້ອງແປ້ງນີ້ນະ ຊໍນ້ຳສົມທົບໄດ້ທັງໝົດເນາະ ປະມານ 20 ລ້ານ. ຊໍນ້ຳຈະເອົາໄປໃຫ້ນ້ອງແປ້ງ 20 ລ້ານ ຫັກ 2 ລ້ານໄປເປັນຄ່າເດີນທາງເນາະ ຫັກ 2 ລ້ານໄປເປັນຄ່າເດີນທາງນະ. ເພາະວ່າຄົນຈະເດີນທາງຈາກວຽງຈັນໄປສະຫວັນກະ ຄ່ານ້ຳມັນກະຄ່ອນຂ້າງໃຊ້ ເຂົາເອີ້ນວ່າຫຍັງ ນ້ຳມັນຄ່ອນຂ້າງແພງເນາະ. ຈະຫັກໄປໃຊ້ໃນຄ່ານ້ຳມັນ ແລະ ຊໍນ້ຳຈະບໍ່ຈົກເງິນສ່ວນຕົວຂອງຊໍນ້ຳໄປຈ່າຍຄ່ານ້ຳມັນໃຫ້ກັບຄົນທີ່ຈະໄປມອບເງິນໃຫ້ກັບນ້ອງແປ້ງນະ. ເພາະວ່າຄັນຂ້ອຍບໍ່ຖືກໃຈໃນສິ່ງໃດ ຂ້ອຍຈະບໍ່ເຕັມທີ່ນຳປານໃດເນາະ. ຊໍນ້ຳໄດ້ຊ່ອຍເງິນໄປ 5 ລ້ານ ໂທລະສັບໜຶ່ງໜ່ວຍນະ ໃນການທີ່ແບບ ຄືຮູບພາບທີ່ສັງຄົມເຫັນນະ ຫຼາຍໆຄົນແນ່ນອນທີ່ຕົນນ້ອງແປ້ງນະ ແຕ່ວ່າຈິງໆ ເບື້ອງລຶກເບື້ອງຫຼັງຂອງນ້ອງແປ້ງນັ້ນນະ ບໍ່ໄດ້ແບບວ່າ ບໍ່ໄດ້ທຳໂຕໜ້າຮັກພໍປານໃດເນາະ. ແລ້ວເງິນທີ່ພວກເຈົ້າສົມທົບທຶນໄປນັ້ນນະເນາະ ເອື້ອຍຂອງນ້ອງແປ້ງ ນັ້ນກໍຄືສາວກີ້ນະ. ສາວກີ້ ຄັນເຈົ້າຍັງເຮັດພຶດຕິກຳແບບນີ້ ເຈົ້າຄວນປ່ຽນເນາະ. ອັນນີ້ກໍບໍ່ຮູ້ວ່າເປັນເອື້ອຍແທ້ ຫຼືວ່າເອື້ອຍຈັ່ງໃດເນາະ ໄດ້ເອົາເງິນຂອງນ້ອງນີ້ນະ ອອກໄປໃຊ້ຕັ້ງວ່າ 20 ລ້ານນະເນາະ. ເງິນທີ່ວ່ານ້ອງແປ້ງເປີດບັນຊີໃໝ່ ແລ້ວກະມີຜູ້ໃຈບຸນ ມີຄົນທີ່ຕົນສົງສານ ບໍ່ວ່າທັງຄົນລາວ ແລະ ຄົນໄທນະ ໂອນໄປໃຫ້ຫັ້ນນະ. ສາວກີ້ເອົາໄປໃຊ້ສ່ວນໂຕຈຳນວນໜຶ່ງ ເຊິ່ງຄ່າຮັກສານ້ອງແປ້ງນີ້ນະ ຢູ່ລາວນີ້ມັນໄດ້ຮອດ 5 ລ້ານນະ. ເຈົ້າເອົາເງິນອອກໄປເຮັດຫຍັງ? ເຈົ້າກໍຄວນຈະມາເວົ້າ ແລ້ວກໍຊີ້ແຈງ ແລະ ຊໍນ້ຳຢາກໃຫ້ທຸກຄົນທີ່ກຳລັງດີຕົນ ແລະ ກໍສົງສານນ້ອງແປ້ງນະຕອນນີ້ ແລ້ວກຳລັງຈະໄປອອກເງິນໃດໆ ເຮັດເຮືອນເຮັດຊານໃຫ້ນ້ອງແປ້ງນະ ຢາກໃຫ້ຄິດໃຫ້ມັນດີໆ. ພວກເຈົ້າຕ້ອງຄິດໃຫ້ມັນດີໆ. ນ້ອງນີ້ນະ ເຮືອນຊານ ດຽວຊໍນ້ຳຈະເອົາຮູບລົງໃຫ້ເດີ. ເຮືອນຊານ ສະພາບເຮືອນຊານເປັນແບບນີ້ເນາະ. ດ້ວຍຄວາມທີ່ນ້ອງນີ້ນະກະຂີ້ຄ້ານນຳ ນ້ອງກະຂີ້ຄ້ານນຳ ນ້ອງກະບໍ່ໄດ້ເຮັດບໍ່ໄດ້ຫາອີ່ຫຍັງ. ເຊິ່ງຄັນເຈົ້າມີໃຈສູ້ອົດທົນນີ້ນະ ຈາກຄວາມລຳບາກຂອງເຈົ້ານີ້ ເຈົ້າສາມາດໄປເຮັດວຽກນອກໄດ້ ກໍບໍ່ແມ່ນໂຕນ້ອຍໆແລ້ວ. ແລ້ວນ້ອງແປ້ງນີ້ນະ ກໍບໍ່ໄດ້ໜ້າຮັກ ເປັນຫຍັງຊໍນ້ຳຄືເວົ້າວ່າກໍບໍ່ໄດ້ໜ້າຮັກຄືທີ່ສັງຄົມເຫັນ ກໍມີການກິນທ່ອມເທິມໃດໆ ແລ້ວກໍບໍ່ຢາກຮຽນໜັງສືນະ. ການທີ່ບໍ່ຮຽນໜັງສືນີ້ ການອ້າງ ການເອົາຂໍ້ອ້າງວ່າບໍ່ມີເງິນນີ້ນະ ກໍອີກອັນໜຶ່ງເນາະ ກໍອີກອັນໜຶ່ງ. ແຕ່ວ່ານ້ອງສາມາດອອກໄປເຮັດວຽກນອກເພື່ອສົ່ງໂຕເອງຮຽນໄດ້. ນ້ອງກໍບໍ່ມີຄວາມໃຝ່ແດ່ນະ ນ້ອງແປ້ງກໍບໍ່ໄດ້ມີຄວາມໃຝ່ແດ່. ແລະ ອະດີດທີ່ຜ່ານມາຂອງນ້ອງແປ້ງນີ້ ຊໍນ້ຳຈະບໍ່ອອກເອົາມາເວົ້າເນາະ ແລ້ວຫວັງວ່ານ້ອງແປ້ງຈະມີການປ່ຽນແປງ ແລະ ທີ່ຊໍນ້ຳໃຫ້ ບໍ່ວ່າຈະເປັນບ່າວວີ ຫຼືວ່າຜູ້ໃດເນາະ ທີ່ບ່າວວີໄປຊ່ອຍ ບ່າວວີຈອມພະລັງເນາະ ກໍໄດ້ແນະນຳນ້ອງແປ້ງໄປແລ້ວວ່າ ໃຫ້ຮຽນໜັງສືເດີ ແຕ່ນ້ອງກໍເລືອກທີ່ຈະບໍ່ຮຽນນະ ນ້ອງເລືອກທີ່ຈະບໍ່ຮຽນ. ນ້ອງເປັນຄົນທີ່ຕັດອະນາຄົດຂອງຕົວເອງເອງເນາະ ທັງໆທີ່ຫຼາຍຄົນນີ້ນະ ມາສົມທົບທຶນນີ້ນະ ມາໃຫ້ນ້ອງຮຽນໜັງສື. ມັນຈະບໍ່ໄດ້ຄ່ອຍມີໃຜທີ່ວ່າ ຈະມາອອກເງິນກັນເພື່ອມາແປງເຮືອນໃຫ້ນ້ອງຢ່າງດຽວນະ. ອັນນີ້ນ້ອງກໍຕ້ອງຄິດເອງນະເນາະ. ການຈະເພິ່ງຕົວເອງ ການຈະເພິ່ງຄົນອື່ນນີ້ ມັນເພິ່ງໄດ້ຊົ່ວຄາວ ແຕ່ຖ້ານ້ອງຢາກຈະເພິ່ງຍາວໆນີ້ ນ້ອງຈະຕ້ອງເພິ່ງໂຕນ້ອງເອງເນາະ. ມັນບໍ່ສາມາດມີໃຜທີ່ຈະມາຊ່ອຍຊູກົ້ນນ້ອງໄດ້ໄປດົນໆ ແລະກໍຍາວໆ. ສະນັ້ນ ໃນເມື່ອນ້ອງແປ້ງເລືອກເສັ້ນທາງຂອງນ້ອງແປ້ງແລ້ວວ່າ ນ້ອງຈະບໍ່ຮຽນຕໍ່ ນ້ອງຈະອອກໄປເຮັດວຽກຢູ່ໃສ ອັນນີ້ຊໍນ້ຳກະບໍ່ຂໍໄປກ້າວກ່າຍເນາະ ແລະກະຍຸຕິການຮັບເງິນສົມທົບທຶນນີ້ດົນແລ້ວ ແລະກະໄດ້ 20 ລ້ານ ກໍຄືຈະໃຫ້ 20 ລ້ານ ມີປາຍມັນອອກມາເນາະ ປະມານລ້ານປາຍ ລ້ານປາຍເກືອບ 2 ລ້ານນີ້ແຫຼະ ທີ່ໂອນມາທາງບັນຊີໄທແດ່ເນາະ. ອັນນັ້ນກໍຈະເອົາໄວ້ໃຫ້ໃສ່ນ້ຳມັນ ໃສ່ນ້ຳມັນລົດໄປມອບເງິນສົດໃຫ້ກັບໂຕນ້ອງເອງ ແລະເງິນກ້ອນນີ້ພໍ່ນ້ອງແປ້ງກັບນ້ອງແປ້ງຈະເອົາໄປເຮັດຫຍັງກໍ ອັນນີ້ກໍແລ້ວແຕ່ ເຊິ່ງເຮົາບັນລຸໃນສິ່ງທີ່ເຮົາເວົ້າວ່າເຮົາຈະໃຫ້ແລ້ວເນາະ. ບາງຄົນບອກວ່າ ເອີຍ ແບ່ງໄປໃຫ້ຄົນນັ້ນໄດ້ໄໝ ເຂົາລຳບາກກວ່າ ແບ່ງໄປໃຫ້ຄົນນີ້ໄດ້ໄໝ ເຂົາລຳບາກກວ່າ. ຄືເຮົາໄດ້ເວົ້າແລ້ວວ່າຈະເອົາເງິນຈຳນວນນີ້ມາໃຫ້ນ້ອງ ເຮົາກໍຕ້ອງເອົາມາໃຫ້ນ້ອງ ເພາະວ່າຄົນທີ່ຊ່ອຍກໍຊ່ອຍຍ້ອນວ່າມີຕົນສົງສານນ້ອງ. ສະນັ້ນພວກເຈົ້າກໍບໍ່ຕ້ອງຄິດຫຍັງຫຼາຍເນາະວ່າ ຊ່ອຍເງິນນ້ອງໄປແລ້ວນ້ອງຈະກັບມາທຳໂຕເຫຼວໄຫຼອະໄລທຳໄມກໍຕາມ ແຕ່ມັນບັນລຸເປົ້າຂອງເຮົາແລ້ວ ນັ້ນກໍຄືເຮົາຄິດວ່າຈະຊ່ອຍ ເຮົາກໍໄດ້ຊ່ອຍແລ້ວ ເຮົາກໍຈະໄດ້ ບຸນໄດ້ຫຍັງກັບມາຂອງເຮົານັ້ນລະເນາະ. ສ່ວນເຂົາເຈົ້າຈະເອົາໄປເຮັດອີ່ຫຍັງກໍເປັນອີກເລື່ອງໜຶ່ງ, ຈະເອົາໄປໃຊ້ຊີວິດຟຸມເຟືອຍກໍເປັນອີກເລື່ອງໜຶ່ງ. ກໍເບິ່ງສະພາບເຮືອນສະພາບຊານ, ຄັນຍັງຄິດບໍ່ໄດ້ ມັນກໍຈະບໍ່ມີໃຜມາຄິດແທນເຈົ້າລະນະ. ທາງທີ່ດີກໍແນະນຳໄປແລ້ວວ່າໃຫ້ຮຽນໜັງສືຕໍ່ເນາະ, ໃຫ້ຮຽນໜັງສືຕໍ່ ແລ້ວກະເລືອກທີ່ຈະບໍ່ຮຽນ. ອັນນີ້ກໍບໍ່ສາມາດມີໃຜບັງຄັບນ້ອງໄດ້. ຄັນນ້ອງຈະໄປທຳໂຕເຫຼວໄຫຼຄືເກົ່າອີກນະ, ແລ້ວຫາກມື້ໜຶ່ງນ້ອງຫາກຖືກຜູ້ໃດອະໄລທຳໄມກະຢ່າມາທຳຮ້າຍນ້ອງກັບ, ອັນນີ້ນີ້ນະເນາະ ຊາວເນັດຫຼືຊາວອອນລາຍກໍຈະບໍ່ໄດ້ມີຄວາມສົງສານນ້ອງແລ້ວນະ. ຄັນນ້ອງຈະກັບໄປກິນນ້ຳທ່ອມອີກຄືເກົ່າຄືແຕ່ກີ້ນີ້ນະ, ຄົນກະແຮ່ງຈະບໍ່ໄດ້ສົງສານ. ຖ້ານອກຈາກບໍ່ໄດ້ສົງສານແລ້ວນະ, ຍັງຈະສົມນ້ຳໜ້ານ້ອງອີກເນາະ. ສະນັ້ນຊີວິດນ້ອງ, ນ້ອງເປັນຄົນເລືອກເອົາເນາະ. ຊໍນ້ຳກະຖືວ່າສະໜັບສະໜູນມາຮອດສ່ຳນີ້ແລ້ວ ກໍໝົດໜ້າທີ່ຂອງຊໍນ້ຳແລ້ວ ແລະ ນ້ອງ ແລະ ຊໍນ້ຳຈະບໍ່ເວົ້າເລື່ອງຂອງນ້ອງແປ້ງອີກ. ຜູ້ໃດທີ່ວ່າກຳລັງຈະຄິດສ້າງເຮືອນສ້າງຊານໃຫ້ນ້ອງແປ້ງ ກໍຄິດໃຫ້ມັນດີໆ ວ່າຈະຊ່ອຍດີບໍ່ນະ. ສ່ວນສາວກີ້ ຜູ້ທີ່ໄປຖອນເອົາເງິນນ້ອງແປ້ງໄປໃຊ້ໃນທາງໃດກໍຕາມແຕ່ ບໍ່ສົມຄວນເຮັດອີກ, ບໍ່ສົມຄວນເຮັດອີກນະ. ເອົາເປັນວ່າຊໍນ້ຳເວົ້າສ່ຳນີ້ແລ້ວກໍໝົດໜ້າທີ່ຂອງຊໍນ້ຳແລ້ວເນາະ. ໂຕນີ້ນີ້ນະ ມີຜູ້ໃຫຍ່ຢູ່ທາງຝັ່ງລາວນີ້ໂທມາຫາຊໍນ້ຳເລີຍນະ, ລະເປັນອ້າຍຮັກຄິງໆ ອ້າຍຮັກອ້າຍແພງເນາະ, ຖືວ່າລາວກໍເປັນອ້າຍອີກຜູ້ໜຶ່ງເລີຍ ໂທມາຕັກເຕືອນຊໍນ້ຳວ່າໃຫ້ເຊົາເປີດຮັບແບບນີ້ເນາະ, ມັນແຮ່ງຈະສ້າງຄວາມຂີ້ຄ້ານໄປໃຫ້ເຂົາອີກ. ກໍຍ້ອນຄວາມຂີ້ຄ້ານນີ້ແຫຼະເຮັດໃຫ້ເຮົາທຸກເຮັດໃຫ້ເຮົາຍາກ. ໃນເມື່ອເຮົາຮູ້ຢູ່ແລ້ວວ່າເຮົາທຸກເຮົາຍາກນີ້ນະ, ຍັງຈະບໍ່ຢາກຮຽນໜັງສືອີກ, ຍັງຈະຂີ້ຄ້ານອີກເນາະ. ສະນັ້ນບໍ່ຕ້ອງແປກໃຈເລີຍວ່າເປັນຫຍັງຄືທຸກນະ. ອັນນີ້ຝາກໄວ້ໃຫ້ຄິດເດີ, ຜູ້ໃດຈະມາໂຈມຕີກະຢ່າເນາະ, ກໍບໍ່ເປັນຫຍັງ, ມັນໝົດໜ້າທີ່ຂອງຊໍນ້ຳແລ້ວເນາະ. ແລ້ວໃນສິ່ງທີ່ເພິ່ນເຕືອນມານະ, ເພິ່ນຮູ້ເພິ່ນເຫັນເພິ່ນຈັກວ່າກ່ອນໜ້ານີ້ນ້ອງເປັນຄົນແບບໃດ, ນ້ອງກໍບໍ່ໄດ້ດີ, ນ້ອງກໍບໍ່ໄດ້ດີ, ແຕ່ວ່າຄັນນ້ອງຄິດຈະກັບມາປ່ຽນແປງນີ້ນະ, ສັງຄົມກໍພ້ອມທີ່ຈະໃຫ້ອະໄພ. ແຕ່ຖ້ານ້ອງຍັງທຳໂຕເຫຼວໄຫຼຄືທີ່ຜ່ານມານີ້, ນອກຈາກສັງຄົມບໍ່ໃຫ້ອະໄພແລ້ວ, ເຜີໆນ້ອງອາດຈະບໍ່ໄດ້ມີທີ່ຢືນ ຄ້າຍໆແກ້ງ 3K 38K ອະໄລທຳໄມນັ້ນເນາະ. ນ້ອງກໍເລືອກເອົານະ, ອັນດີ ອັນຮ້າຍ ອັນຊົ່ວໃດໆ, ນ້ອງໃຫຍ່ແລ້ວ ນ້ອງເລືອກເອງໄດ້. ກໍເບິ່ງສະພາບເຮືອນ ສະພາບຄອບຄົວ ສະພາບການໃຊ້ຊີວິດ. ຄັນນ້ອງຢາກເປັນຄົນທີ່ວ່າມີຊີວິດທີ່ດີຂຶ້ນ, ປ່ຽນຈາກນິໄສສະໄໝແຕ່ກີ້ເນາະ, ປ່ຽນ ຕ້ອງປ່ຽນເທົ່ານັ້ນ. ຄັນນ້ອງບໍ່ປ່ຽນນີ້ນະ, ນ້ອງຈະມາເຮັດຕາດີຕົນ ເຮັດເຈັບເຮັດປ່ວຍ ແລ້ວໃຫ້ສັງຄົມມາຊ່ວຍເຫຼືອນ້ອງຕະຫຼອດນີ້ນະ, ມື້ໜຶ່ງມັນຈະໂປະນະນ້ອງນະ ເນາະ, ມັນຈະໂປະ. ຄວາມຈິງມີໜຶ່ງດຽວ, ຄວາມຈິງເປັນສິ່ງທີ່ບໍ່ຕາຍ. ສະນັ້ນ ປ່ຽນແປງຕົວເອງຊະນະ ເນາະ. ຊໍນ້ຳກະຊິຝາກໄວ້ສ່ຳນີ້ແຫຼະ. ໂອເຄພີ່ນ້ອງເນາະ, ຄືເກົ່າຄືເດີມ, ຕັດພາບມາກໍຢູ່ກັບຕູ້ຄຳຄືເກົ່າ. ເປັນຈັ່ງໃດພີ່ນ້ອງ ຫຼັງຈາກທີ່ເຮົາໄດ້ເບິ່ງໄດ້ຊົມກັນແລ້ວເນາະ, ທີ່ທາງຊໍນ້ຳລາວໄດ້ອອກມານັ່ງເວົ້ານັ່ງຄຸຍກັນພີ່ນ້ອງເອີຍເນາະ, ຄືຊັດເຈນເນາະ, ຊັດເຈນວ່າເອື້ອຍຊໍນ້ຳນີ້ ລາວບໍ່ພໍໃຈຫຍັງສັກຢ່າງແຫຼະ, ນ້ອງແປ້ງນີ້ບໍ່ພໍໃຈນ້ອງແປ້ງຫຍັງສັກຢ່າງແຫຼະເນາະ, ເພາະວ່າລາວກະບອກເອີ່ຍເຖິງເລີຍວ່າໃຫ້ປ່ຽນແປງເນາະ, ໃຫ້ປ່ຽນແປງພຶດຕິກຳແບບນັ້ນຊະ ແລະ ເປັນຜູ້ດີໃໝ່ ແລ້ວກະດຸໝັ່ນຂະຫຍັນຂັນແຂງຮຽນໜັງສືເນາະ. ບໍ່ຕ້ອງເວົ້າວ່າບໍ່ມີອັນທຶນຮຽນ ຫຼື ອີ່ຫຍັງສັກຢ່າງເນາະ, ເພາະວ່າທັງໆທີ່ທຸກຄົນເນາະ ກໍພ້ອມຊິຊ່ວຍເຫຼືອແລ້ວວ່ານີ້ນະພີ່ນ້ອງ, ແຕ່ວ່າທາງລາວນີ້ໄດ້ປະກາດຍຸຕິແລ້ວເນາະ. ເພາະວ່ານ້ອງແປ້ງນີ້ບໍ່ໄດ້ໜ້າຮັກຄືທີ່ທຸກຄົນເຫັນ ອີ່ຫຍັງປະມານນີ້ນະພີ່ນ້ອງເອີຍເນາະ. ແຕ່ວ່າເລິກໆພາຍໃນນີ້ ບໍ່ຮູ້ວ່າມີອະຄະຕິ ມີອີ່ຫຍັງບໍ່ພໍໃຈກັນຫຼືບໍ່ ເຮົາກໍບໍ່ຮູ້ຄືກັນເນາະພີ່ນ້ອງ, ບໍ່ຮູ້ຄືກັນ. ພຽງແຕ່ວ່າຊໍນ້ຳອອກມາເວົ້າສ່ຳນີ້ພີ່ນ້ອງເອີຍເນາະ, ມີແຕ່ວ່າໃຫ້ທຸກຄົນຄິດເອົາ ພິຈາລະນາເບິ່ງ ລະວ່າແນວນີ້ຫັ້ນນະພີ່ນ້ອງເອີຍເນາະ. ເອົາ ມີແຕ່ວ່າຕິດຕາມກັນຕໍ່ໄປເນາະ ວ່າເຮືອນປູນຂອງນ້ອງແປ້ງຈະສຳເລັດບໍ່ເນາະ. ສຳເລັດຢູ່ແລ້ວແຫຼະພີ່ນ້ອງເອີຍເນາະ, ເພາະວ່າຍັງມີຢູທູບ ຫຼືວ່າກຸ່ມໃດກຸ່ມໜຶ່ງທີ່ຍັງເຂົ້າໄປຊ່ວຍເຫຼືອຢູ່ພີ່ນ້ອງເອີຍເນາະ. ຖ້າວ່າທົວຊິລົງຊໍນ້ຳ ຫຼື ນ້ອງແປ້ງຊິກຽດຊິຊັງຊໍນ້ຳ ລາວກໍບໍ່ແຄດອກ, ນ້ອງແປ້ງລາວກໍບໍ່ແຄດອກເນາະ, ເພາະລາວຄິດວ່າມີບຸກຄົນນັ້ນທີ່ຊ່ວຍເຫຼືອຢູ່ຫັ້ນນະພີ່ນ້ອງເອີຍເນາະ. ເອົາ ກະປະມານນີ້, ຂໍຂອບຄຸນຂອບຄຸນຫຼາຍໆ FC ທີ່ເຂົ້າມາເບິ່ງມາຊົມ, ກົດໄລກົດແຊໃຫ້ ແລະ ກົດຕິດຕາມເນາະ. ຂອບຄຸນຂອບຄຸນຫຼາຍໆ. ຕູ້ຄຳກໍຊິໄດ້ຂໍຕົວຈົບຄລິບອຳລາພາຈາກພໍ່ແມ່ພີ່ນ້ອງໄປ, ກໍຄືຊິໄດ້ກ່າວຄຳວ່າສຳບາຍດີ ແລະ ສະຫວັດດີຄັບ.